ຄລິບນີ້ເຮົາຊິພາໄປເລືອກກຸ້ງກັນຈ້າພີ່ນ້ອງ. ຮ້ານເຂົາເພິ່ງຊິລົງໃໝ່ໆເລີຍເນາະຈ້າ, ສົດມາກເລີຍ. ໄປຮອດກະເພິ່ງແກະກ່ອງໃຫ້ເລີຍລະຈ້າ, ກະມີໂອກາດໄດ້ເລືອກແບບຈຸກໆ. ເວລາເຮົາເລືອກກຸ້ງເນາະຈ້າ, ເຮົາກະຊິເລືອກໂຕທີ່ມັນໃສໆ, ສີເຂັ້ມໆ, ໂຕຈະບໍ່ຊີດຈົນເກີນໄປ. ເຮົາຕ້ອງພິຖີພິຖັນໃນການກິນພີ່ນ້ອງ, ເພາະວ່າເຮົາມີຄວາມສຸກກັບການກິນ. ແນວຕັກແມ່ຄ້າກະເປັນພລາສຕິກແບນໆ, ຄີບກະບໍ່ຢາກຂຶ້ນພີ່ນ້ອງ. ຄີບບໍ່ຄ່ອຍຈະຂຶ້ນ, ແມ່ຄ້າກະເລີຍບອກວ່າຢາກໃຫ້ລູກຄ້າຢູ່ນຳດົນໆວ່າຊັ້ນ. ຄີບໄປກະຫົວໄປພີ່ນ້ອງເອີຍ. ຄີບໄປຄີບມາບໍ່ແລ້ວຈັກເທື່ອ, ໄດ້ເອົາມືຈັບເອົາຄືເກົ່າຫັ້ນລະພີ່ນ້ອງ. ບໍ່ຢາກໃຫ້ມືເປື້ອນຫຼາຍ, ເຮົາກະຈັບຕົງໜວດມັນເດີພີ່ນ້ອງ, ຫຼືວ່າຈັບຕົງຂາມັນ ແລ້ວກະດຶງຂຶ້ນມາເລີຍ. ແຄ່ນີ້ມືເຮົາກະຈະບໍ່ເປື້ອນແລ້ວ. ແຕ່ກະອົດທົນຄີບຢູ່ບັກດົນຫັ້ນລະ. ຄີບໄປຄີບມາແມ່ຄ້າກະເລີຍລີໂຕນ, ລາວກະເລີຍບອກວ່າ ໃຊ້ມືຈັບເອົາກໍໄດ້ນະຄະ ວ່າຊັ້ນ. ເມື່ອເຮົາເລືອກກຸ້ງເສັດແລ້ວ, ເຮົາກະຊິໄປລ້າງມື, ເຂົາກະຊິຕຽມນ້ຳລ້າງມືໃສ່ໝາກກູດໄວ້ໃຫ້ເຮົາ, ແລ້ວກະໄປຊື້ວັດຖຸດິບໃນການຕຳແຈ່ວຕຳຈຸໃນມື້ແລງນີ້ຈ້າ.